ଜୁହାର, ଜୟ ମା ସମଲେଇ। ଆଜି ଆମେ ଯିମା ଆମର୍ ଝାରସୁଗୁଡ଼ାର ବେହେରାମାଲ KTM showroom. ମୋର୍ ସାଙ୍ଗ ଗୁଟେ ବୋଇଲେ ମୋର୍ ଛୋଟ୍ ଭାଇ ହେବା, KTM ଟେ ନେବାର୍ ଅଛେ 125 CC ର, ବୋଇଲେ ତାର୍ EMI, ତାର୍ ଡିଟେଲ୍ସ, ଗାଡ଼ିର ପ୍ରାଇସ୍ କେତେ ସବୁ ବୁଝି ଯିବାର୍ ଅଛେ। ଯଉଁ KTM showroom ନୁ KTM ବି ଦେଖି ଆଏମା, ଆଉ ତାର୍ ପ୍ରାଇସ୍, EMI କେତେ କେତେ ପଡ଼ବା, କାଣା ନି ସବୁ ବୁଝି କରି ଆସ୍ମା। ଚଲ୍ ଖାମା, ଚଲ୍। ଚଲ୍। କମ୍ ରେଟ୍ ତ ନେବା। ଲୁକି ଛୁପି କରି କାମ କରସି, ୟୁଟ୍ୟୁବରେ ଆଏବାର୍ ଲାଗି ଏନ୍ତା ଡରସନ୍। ମାଇଜି ବର୍ଷରେ ଥୋଡ଼ି ଡରବେ। ସେ ସବୁ ମୋବାଇଲ୍ ନେବେ, ସେ ନି। ସାମନେ ଡିଲିଟ୍ କଲେ ସିନା, ଲେକିନ୍ ଆଉ ଗୁଟେ ଜାଗା ଭିଡ଼ିଓ ଏଟା ରହିଯିବ। ଆମର୍ ଝାରସୁଗୁଡ଼ାର ଇଟା କାଳୀ ମନ୍ଦିର୍ ଏ, ଆଉ ଇଟା ଆମର୍ ୱେଷ୍ଟ ବେଙ୍ଗଲ ଡିଜାଇନ୍ ଇଟା ବନା ହେଇଛେ। ଆଉ ଆସ ଥରେ ବୁଲି ବୁଲା କରି ଯାଅ, ଇ ମନ୍ଦିର୍ ଦେଖବାର୍ ଲାଗି ପୁରା ୱେଷ୍ଟ ବେଙ୍ଗଲ ଡିଜାଇନ୍ ର ଏ କାଳୀ ମନ୍ଦିର୍ ଆମର୍ ଝାରସୁଗୁଡ଼ା। ଇନେ ଥିଲା ବୋ HDFC। କାଲକା ପୋଜୁତିଆ କହିକିନା ଏଟା ରୋଡ ସାଇଡ୍ ସାଇଡ୍ ଏଟା ପୋଜୁତିଆ ଲାଗି ସବୁ ବସିଛନ୍। ଏଟା ପୋଜୁତିଆ ଲାଗି ଏଟା ସବୁ ଯେନ୍ ଯେନ୍ଟା ପୂଜା ସାମାନ ଲାଗ୍ସି ସବୁ, ଏଟା ଜୁତିଆ ଯେନ୍ଟା କି ପୂଜା ସାମାନ ମାନେ ସବୁ ଏଟା ବସେଇଛନ୍ ଏଟା ସବୁ। ଆର୍ ଆମର୍ ପଶ୍ଚିମ ଓଡ଼ିଶାର ଗୁଟେ ବଡ଼୍ ତିହାର୍ ଏ, ଆର୍ ମାର୍ ମାନଙ୍କର୍ ଲାଗି ବି ବଡ଼୍ ତିହାର୍ ଟେ ଏଟା। ହ୍ୟାପି ପୋଜୁତିଆ। ଏଟା ଆମେ KTM showroom ଆଇଛୁଁ, 125 CCର KTM ନେବାର୍ ଅଛେ ଯେ ବୁଝି ଯାଇଛୁଁ। KTM showroom ଆମର ଝାରସୁଗୁଡ଼ା। KTM ନେବାର୍ ଅଛେ 125 CCର, କଥା ଲାଗି ଯାଇଛୁଁ। कितना है सर? 1,99,500। ଜବରଦସ୍ତ ନା। ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ ଆଉ ସବସ୍କ୍ରାଇବ୍ ନି କରି ବୋଲେ ଜଲ୍ଦି ସେ ଯାଇକରି ଲାଇକ୍ ଆଉ ସବସ୍କ୍ରାଇବ୍ କରିଦିଅ। ଆଉ ଭିଡ଼ିଓ କେନ୍ତା ଲାଗଲା କମେଣ୍ଟ ଦ୍ୱାରା ଜନାବ। ନେକ୍ସଟ ଭିଡ଼ିଓ ବି ଭଲ୍ ଭଲ୍ଟା ଏନ୍ତା ବ୍ଲଗ୍ ଆନୁଥିମୁ।